መርሐባ ብኩም እት ቀበት ዐድ ወእት ካርጅ ለህሌኩም ሐይሳም ሙተቅብላትና፣ ምን እሊ እንዴ ትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከክማ ልሙድ ሰልፍ ክሉ አርእስ አክባር። ዲብ ምዴርየት ሐጋት በቃዐት ተዕሊም እግል አከዶት መሕበር ጎማት ገብአ። ዲብ ምዴርየት ሰነይ እምር ሸባብ ዲብ ቃኑን እግል ልዳቀብ ተእሂለት ተህየበ። ዲብ ምዴርየት ጋሽ ለዓል ወላታት ተዕሊም እግል ጌመሞት እጅትማዕ ገብአ። ርኢስ ዩክሬን ቮሎዲሚር ዘለንስኪ ህድግ ሻፍግ እግል ልግበእ ዲብ ሩስያ ሊከ ቀደመ። ርኢስ አምሪከ ጆ ባይደን ወርኢስ ቻይና ሺ ጂንፒንግ እብ ተለፉን ሀድገው። ርኢስ ሱርያ ዲብ እማራት ምስል ዌርሳይ ዐራት ናይለ ደውለት ሀድጋ። ሐይሳም ሙተቅብለትና ምን አርእስ አክባር ተፋሲል አክባር ነቅብል ቱ። ዲብ ምዴርየት ሐጋት በቃዐት ተዕሊም እግል አከዶት መሕበር ጎማት ገብአ። እግል ለገንሕ ተፋሲል ምን መንሱራ ዑስማን። እት ምዴርየት ሐጋት በቃዐት ተዕሊም እግል አከዶት ለአመማ ሙደራእ፣ ሱፐርቫይዘራት፣ እዳሪን ደዋይሕ ወልጃን ዋልዴን ለሻረከው ዲቡ መሕበር ጎማት እት ዮም 17 ማርስ ገብአ። ዲብላ መሕበር ጎማት ተርጀመት ወሀደፍ በቃዐት ተዕሊም፣ አደቀቦት አብሳር ፍገሪት ተዕሊም፣ ንዛም አድረሶት ወአደቀቦት መራቀበት ሽቅል፣ አሀምየት ምልከት ለሔሰት መድረሰት ወፈዳብያም መደርሲን ክምሰልሁማ፣ ደረጃት ምህነት እግል ልደቀብ እግል ልግባእ ለወጅብ ጅህድ ለልብል አርእስ ህድግ ፋይሕ ገብአ ዲቡ። መስኡል ውሕደት መዳርስ ካልኣይት ደረጀት አቅሊም ዐንሰበ መምህር ተክለሰንበት ዘርኣይ ወሱፐርቫይዘር አሳስ ተዕሊም መምህር ዐብደ አዳዲ እት ለሀበው ሸርሕ፣ ኩለን መአሰሳት ተዕሊም በቃዐቱ ለሐፍዘ ሽቅል ደሪስ ወአድረሶት እብ መትነፋዕ፣ ዲብ ኩሉ መጃላት መሰል ሰኒ እግል ልግበአ፣ ወራታት ሽቅለን እብ ፍዕል እግል ልቀይሳ፣ መጅተማዕ ለአሻረከ ገበይ አድረሶት እብ መትነፋዕ፣ ዕላቀት ዋልዴን፣ ደረሰ ወመደርሲን እግል ለአደቅባ፣ ክምሰልሁማ፣ አግደ ሰበብ አትካራም ደረሰ እብ ዋጅብ ሕፍዝ እንደ ገብአ ዲቡ፣ ሐል እግል ልግባእ ዲቡ ሊከ ቀደመው። ደረጃት በቃዐት ተዕሊም፣ ፍጥር ወመትባልሖት ደረሰ እንደ ደቀባ፣ ዳርስ መጅተማዕ እግል ምልከት ክምቱ ለሸርሐ መስኡል ፈርዕ ውዛረት ተዕሊም አሰይድ ክፍላይ ዐንደሚካኤል እብ ጀሀቱ፣ እሊ እግል አስበቆት ኩሎም ጀሃት ወመደርሲን እብ አሀምየት ውቅል እግል ልሽቀው፣ እግል መደርሲን ሐዳይስ ህዬ እግል ለአትናይቶ ወልስደው አትፋቀደ። መመቅርሓይ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል ህዬ፣ ለትመሳዋ ወእብ መዓወነት ከደማት ተዕሊም እንዴ ተአከዳ፣ መጃግረት ደረሰ እግል አፍረዮት፣ መደርሲን ወዋልዴን ናይ ሕበር ፈሀም እንዴ አጠወረው፣ ጅህድ ትሩድ እግል ሊደው፣ ምንለ መሕበር ጎማት ለትረከበት ሐብሬ ህዬ፣ ክም ደረጀታ ዲብ ፍዕል እግል ትተርጀም አትፋቀደ። መሻርከት እብ ጀህቶም፣ ለቀርበ አፍካር ዲብ ሽቅል ደሪስ ወአድረሶት ሳድፍ ለጸንሐ መሓግዝ እግል ልሸንክ ለቦም ደማነት ሐቆ ለሸርሐው፣ ዐደድ ለአለበን መዳርስ ሕስር እግል ልትሀየበን፣ እግል መደርሲን ሐዳይስ ህዬ ትሉሉይ ተእሂላት እግል ልትሀየብ ለልብል ወብዕድ አራእ ወፊናታት ቀደመው። ዲብ ምዴርየት ሐጋት፣ ምን መዳርስ መአንብታይት አስክ ካልኣይት ደረጀት፣ 37 መዳርስ ክምሰልሁማ፣ ሰለስ ንቀጥ ናይ በርናምጅ ዐረዮት ህለያ። ዲብ ምዴርየት ሰነይ፣ አምር ሸባብ ዲብ ቃኑን እግል ልዳቀብ ወመሻክል ናይ መትጋረም ክሬማት እግል ወደሖት ለረከዘ ተእሂላት እግል ደረሰ ምግባይት ወክልኣይት ደረጀት ተሀየበ። ቃእድ መርከዝ ፖሊስ ምዴርየት ካፒታል እስቲፋኖስ ኪዳኔ እት ለሀበየ ሐብሬ፣ እብ ሸባብ ለጀረ ጀራይም ወዐገብ ሐቆ ለሸርሐ፣ ኢአምር ቃኑን ምን መስኡልየት ሰበት ኢለነግፍ፣ ደረሰ መጥመጦር ናይ አካዳምየት ተዕሊሞም እግል ቃኑን እብ ዋጅብ እግል ለአሙሮ ወእብ አደብ እግል ልጊሶ አትፋቀደ። እሊ ክእነ እት እንቱ፣ መስኡል ዓፍየት ሙጅተማዕ ዶክተር ዐወት መብራህቱ፣ ግርመት ጠቢዐት አንሳት ለለአከርብ ምን እሊ እንዴ ሐልፈየ፣ ሰበብ ናይለ ትፈናተ ሕማማት ቀርበት ወሽንርብ ዳይም ለገብእ ለህላ መትጋረሚ ክሬማት ለከስስ ተውዴሕ ፋይሕ ሀበ። ኦሮት ምን ለአግደ አስባብ መትነፍዖት ክሬም ምንላ ዲብ ኦሮት ዕምር ለልትረከቦ ወምክያጅ ለልትነፍዖ ወለልትወረስ ክምሰልቱ ለሸርሐት ዶክተር ዓወት፣ ለገብእ ለክሬማት ጅንሱ ወጽበጡ፣ ጽበጥ ቀመም ክምሰልሁመ ዔማቱ ለይትአከደ ዕሹብ ወእብ ቅያስ ለልዘቤ ለይትዐሸበ ለከምከመ ክምሰልቱ ሐቆለ ሐበረ፣ ለሰበብ መደረት ዲብ ትትኬለም መጽእ ሰበት ህሌት፣ አንሳት እብ ፈዛዐት እግል ልሸንካሁ ምዲር ምህነት ምክር ምክነት ሀበ። ናይ መትጋረሚ ክሬማት ዲብ ሰለስ ለልትከፈል እት ገብእ፣ ናይ ገጽ፣ ናይ ጭገር ወናይ ገሮብ ክምሰልቱ እንደ ሸርሐ፣ እምበለ ዲብ እቅትሳድ ዓይላት ለሰብቡ ከሳር ዲብ ዓፍየት መትናፍዓት እብ ሻፍግ ለልትረኤ ክምሰልሁመ ለኢለሐዬ ሕማም ወሽንርብ ለለአተሌ ክም ሀለ እንደ ሐበረ፣ ሸባብ አንሳት እብ ዓመት ዋልዴን ህዬ እብ ፍንቱይ መደረቱ እግል ልፍሀሞ ወእግል ልሸንኩ ትፋነ። መሻርከት እብ ጀህቶም፣ ፈዛዐት ወእምር እግል አስበቆት እለ መስል ተእሂላት እብ ርሒቡ እግል ልትሀየብ ወትሉሉይ አትፋዝዖት እግል ልግበእ ጠልበው። ዲብ ምዴርየት ጋሽ ለዓል ዐደድ ደራሳ ዲብ ሰነት ድራሰት ሰነት 2021፣ ሰነት 2021 ወሰነት 2022 ቀደምላ፣ ምስላ ቀደም ዐለት ሰነት ድራሰት እብ መትመጣዋር እብ 13 ምእታይት ክምሰል ዐባ ወላታት ተዕሊም ናይለ ምዴርየት እግል ጌመሞት ለገብአ እጅትማዕ ተሐበረ። ዲብለ እጅትማዕ ሙደራእ ለቀደመው ተቅሪር፣ ዐደድ ደራሳ እብ ዓመት ዐቦት ምንመ አምጸአ፣ ዲብ በቃዐት ላኪን ልሳዕ ጅህድ ትሩድ ክምሰል ለአትሐዜ እንደ ሸርሐው፣ እምበል ሰበብ አትካራሞት ተዕሊም እግል ልትካራዕ ጅህድ ትሩድ እግል ልግበእ፣ ዲብ ሽቅል ደሪስ ወአድረሶት ድቁጣት ከልቅ ለህለ አሳስ ላቱ መሕገዝ ህዬ ሐል እግል ልግበእ እሉ ተሐሰበው። መስኡል ክዳማት ተዕሊም ዲብለ ምዴርየት መምህር መሐመድ አልሐሰን እት ለሀበየ ሐብሬ፣ ዲብ 23 እዳራት ደዋይሕ 74 መአሰሳት ተዕሊም ክምሰል ህለየ፣ ምን እለን ለ24 ዲብ ለኢናስብ አካን ናይ ዶሉ ክዳማት ተዕሊም ለለህይበ ክምሰልተ እንደ ሸርሐ፣ ዲብለ ሰነት ጎነ እብ ዓመት ዝያድ 22500 ደራሰ ክም ህለው አፍሀመ። መስኡል በርናምጅ ምህሮ እግል ዐባይ መምህር ናትናኤል ዮናስ እብ ጀህቱ፣ እብ ለትፈናተ አስባብ ንዙም በክት ተዕሊም ለኢረክቦ መዋጥኒን ቅዌት እንደ አብደው፣ ምስል ስነኖም ለልትመሳነው እቡ አብካት እግል ልትፈታሕ፣ 74 ንቃጥ እንደ ትፈተሐያ፣ እግል ዝያድ 3300 መዋጥኒን ክዳማት ለሀይበ ክምሰል ሀለ ሐበረ። ሙዲር ምዴርየት ጋሽ ለዓል አሰይድ ግደ እስቲፋኖስ ወመስኡል ፈርዕ ውዛረት ተዕሊም አቅሊም ጋሽ ባርከ መምህር መሐመድ ዐሊ እብራሂም እብ ጀህቶም፣ ዲብ ሽቅል ደሪስ ወድረሶት ለልትርኤ መሕገዝ እግል ልርሄ ለትትነሰእ መባደረት ወበቃዐት ደራሰ እግል አትሓያስ ለልትፈዐል በራምጅ እምበል መሻረከት ፈዛዐት ሙጅተማዕ እግል ልትዐወት ሰበት ኢቀድር፣ ሙጅተማዕ ዶሩ እግል ለዓቤ ተሐሰበው። ዲብ መክተብ መዳርስ ምዴርየት ባጽዕ ምስል እዳረት መዲነት ባጽዕ መትዓወን ዲብ ወጠንያይ እምትሓን ሳምናይ ፈስል ናይ ሰነት ድራሰት ሰነት 2020 ወሰነት 2021 ንቃጥ ውቁል ለአምጸው 17 አንሳት ለልትረከበ ዲቦም 48 ፈዳይባም ደራሰ ጃኢዘት ሀበው። ለእት ዮም 18 ማርስ እት ለገብአት ዐደት መስኡል መዳርስ ናይለ ምዴርየት መምህር እስማዒል ሳልሕ፣ ጀዋእዝ ለነስአው ምን ሰቡዕ መዳርስ ምግባይት ደረጀት ለትፋገረው ክምሰልቶም ሐቆለ ሸርሐ፣ ዲብ ሄራር ተዕሊሞም ለሰድዮም አላት ምህሮ ክምሰል ተሀየበው ሐበረ። ለጃኢዘት ለነስአው ዝያድ ጅህድ ሰበት ወደው ወመታብዐት ወጂበት ናይ ዋልዴን ወሙደርሲን ሰበት ኢትፈንተ ምኖም ዲብ ደረጀት ጃኢዘት ክምሰል በጽሐው ለሐበረ መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ መምህር ረሽድ መሐመድ ዑስማን ህዬ፣ ፍገሪት ሰኒ ለለመጽአ ለህሌ አንሳት ዐደደን እት ወስክ መጽእ ሰበት ሀላ፣ መጃግረት ጋብአት ክም ህለያ ለለርእ ክምሰልቱ ሸርሐ። ሙዲር መዲነት ባጽዕ አሰይድ ሀይለ አስፍሃ እብ ጀህቱ፣ ንቃጥ ሰኒ ለአምጸአው ደራሰ አትናያት ዝያድ ሐበን ወቅንእ ለለአተሌ ክምሰልቱ እንደ ሸርሐ፣ ፈዳይባም ወመጃግረት ደራሰ እግል አፍረዮት እት ለገብእ ጅህድ መዓወነት እዳረት መዲነት ክምሰል ኢትትፈንተዮም አከደ። ሓይሳም ሙተቅብለትና አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ዩክሬን፣ ርኢስ ዩክሬን ቮሎድሚር ዘለንስኪ፣ እት ፍንጌ ደውለቱ ወሩስያ ክሉቅ ለሀለ ሐርብ ወዐስከርየት እግል ሀድሀዶት ህድግ ሻፍግ እግል ልግበእ ዲብ ሩስያ ሊከ ቀደመ። ርኢስ ዘለንስኪ ዮም 19 ማርስ እተ ሐልፈያ ልእከት፣ ለ24 አምዕል ድውር ለህለ ሐርብ ከሳር አዳም ወሙምተለካት ለእጀረ ክም ሀለ ሐቆለ ሐበረ፣ ሐል ናዩ ህድግ ዲፕሎማሲ ሌጠ ክምሰልቱ አፍሀመ። ምናተ፣ እሊ ካ ጀዲድ እበ ከስስ እብ ጀህት ሩስያ ለትሄበ በሊስ አስክ እለ ይአለቡኒ። ሩስያ ለረብሸት እብ ህድግ ሐል እግል ልርከብ ዱሊት ክምሰልታ እት ተሐብር ጸንሐት ተ። ለሐርብ ዐስከርየት እግል አትሀዶት ቀደም እለ፣ እት ፍንጌ ውቁላም ሰብ መዝ ሩስያ ወዩክሬን አርበዕ መረት ለገብአ ህድግ ፍገሪት ክምሰል ኢትረከበት ምኑ ተቃሪር ለአፍህም። ርኢስ አምሪከ ጆ ባይደን ወርኢስ ቻይና ሺ ጂንፒንግ ማለ 18 ማርስ እብ አሳሱ ዲብ ሐርብ ዩክሬን ለአመመ ህድግ እብ ተለፉን ወደው። ለህድግ እብ ጠለብ ርኢስ ባይደን ክምሰል ገብአ ወሳእል እዕላም ሐበረየ። ርኢስ ባይደን ዲብ ሐርብ ዩክሬን፣ ቻይና፣ ሩስያ እግል ስድየት ለገብአ ልግበእ ጅንስ ምስዳር እግል ኢትንሳእ ክምሰል ፋነዩ በዐል ንሳል ሕኩመት አምሪከ እት ለሀበዩ ሸሬሕ ሐበረ። ርኢስ ፒንግ እብ ጀህቱ፣ አምን ወተጠውር ዐለምና መጋብሀት ክቡድ ስዱፉ ክም ሀለ ሐቆለ ሸርሐ፣ ቻይና ወአሜሪካ ክም ሳብታት አንፋር ለጅነት ወአምን እብ እቅትሳድ ለትጠወረያ ድወል እብ ግብአተን መስንየተን እግል ልስኔ ሌጠ እንዴ ኢገብእ፣ ሰላም ወተጠውር እዲና እግል አከዶት ዶር ውቁል እግል ለአግድያ ክምሰል ወጅብ ሳደቀ ዲቡ። ምን ሐርብ ዩክሬን ፈኢደት ለረክብ ክምሰል ኢሀለ ለሸርሐ ርኢስ ፒንግ፣ ክሎም ጀሀት እግለ እት ፍንጌ ሩስያ ወዩክሬን እንቡት ለህላ ህድግ ዲፕሎማሲ እግል ልስደው ሊከ ቀደመ። ሐርብ ዩክሬን እብ ህድግ ዲፕሎማሲ ሐል እግል ልርከብ ለገብአ ትሉሉይ ህድግ፣ ክምሰልሁመ ዲብ ትርክ ለገብአ ናይ ደረጀት ውዘራእ ካርጅ ህድግ ፍገሪት ክምሰል ኢትረከበ ምኑ ለለሐብር ተቅሪር፣ ድወል ምውዳቅ ጸሓይ እት ረአስ ሩስያ ለወድያሁ መኔዕ እግል ዩክሬን ወድያሁ ለህለያ ሰዳየት እብ ኩለ ጀሀት እግለ ሐርብ ዝያድ ለከየልሙ ክምሰልቱ ሸርሐ ጸንሐም ቶም። ምን 24 ፌብርዋሪ እንደ አንበተ ለተለ ለህለ ሐርብ ዩክሬን ክቡድ ከሰር አዳም ወሙምተለካት ለእጀሬ ክም ሀለ ልትሸረሕ። ርኢስ ሱርያ ባሻር አልአሳድ ማለ 18 ማርስ ዲብ ኢማራት ጀውለት እንደ ወደ፣ ምስል ዌርሳይ ዐረሽ ሸክ መሐመድ ቢን ዛይድ አልናህያን ወብዕዳም ውቁላም ሰብ መዝ ናይለ ደውለት እንደ ትዋጀሀ ሀድገ። ኢማራት መስንዮተ ምስል ሱርያ እበ ተረዶት እት ፍንጌህን ለትገብእ መዓወነት እግል ወቀሎት እግል ትሽቀ ምራደ ክምሰልቱ፣ ሸክ መሐመድ ቢን ዛይድ አልናህያ ዲብላ ምስል ርኢስ አልአሳድ ለወደዩ ህድግ አከደ። ሸክ መሐመድ እብ ተውሳክ ሱርያ ሐቴ ምን አሳስ ላቱ ዐሙድ አከዶት አምን ድወል ዐረብ ክምሰልተ ሸርሐ። ርኢስ ባሻር እትለ ሐቆ እት ሰነት 2011 ለጀረ ሐርብ ሱርያ ለወደዩ ናይ ሰልፍ ጀውለት፣ ምስል ርኢስ ዱበይ ሸክ መሐመድ ቢን ረሺድ አልመክቱም እንደ ትራከበ፣ ዲብ አደቀቦት ምስንየት ክምሰል ሀድገመ ሐበረ። ጀውለት ርኢስ አልአሰድ ዲብ ኢማራት፣ ድወል ዐረብ ምስል ሱርያ ለበን ምስንዮት እግል አትሓያስ ወድያሁ ለህለያ ሐረካት ዲፕሎማሲ ለለርአ ክምሰልቱ፣ ምስል ለመንጠቀት ለቀርቦ መሐልሊን ሸርሖም። መልክ ዐብዱላህ ናይ ልብናን፣ ተሐልፈት ሰነት ምስል ርኢስ አልአሳድ እብ ተለፉን እንደ ሀድገ፣ መስንየተን እግል አትሓይሰ ደውለቱ ዱሊት ክምሰልታ ክምሰል አከደ ልዘከር። ምናተ፣ አምሪካ፣ ሙሽተርከተ ላተን ድወል ዐረብ ምስል ሕኩመት ሱርያ ለበን መስንዮት ዲብ አትሓያስ ለነስአሁ ምስዳራት ዲፕሎማሲ ዲብ ትትቃወሙ ክምሰል ጸንሐት ልትሐበር። ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዲብ ምዴርየት ሐጋት በቃዐት ተዕሊም እግል አከዶት መሕበር ጎማት ገብአ። ዲብ ምዴርየት ሰነይ አምር ሸባብ ዲብ ቃኑን እግል ልትደቀብ ተእሂላት ተሀየበ። ዲብ ምዴርየት ጋሽ ለዓል ወላታት ተዕሊም እግል ጌመሞት እጅትማዕ ገብአ። ርኢስ ዩክሬን ቮሎዲሚር ዘለንስኪ ህድግ ሻፍግ እግል ልግባእ ዲብ ሩስያ ሊከ ቀደመ። ርኢስ አምሪካ ጆ ባይደን ወርኢስ ቻይና ሺ ጂንፒንግ እብ ተለፉን ሀድገው። ርኢስ ሱርያ ዲብ እማራት ምስል ዌርሳይ ዐራት ናይለ ደውለት ሀድገ። ከገድም ሓይሳም ሙተቅብለትነ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልታም ሀለ፣ አዘ ታብዕት ታልወ ለሀለ በራምጅነ እግል ነዐዴኩም።